ສາວໂບ ມາແທນພໍ່ກັບແມ່ເພິ່ນ. ພໍ່ໃຫຍ່ມອນກ່ອນໝູ່ເລີຍນີ້ ໜ້າກ້ອງເລີຍ. ຈະໄດ້ກະ 3 ໂມງແລ້ວ. ເຮີ້ຍ ໄປເຮັດຫຍັງມາ? ຍັງບົ່ມນ້ຳໄວ້ຢູ່ ຮອບທີໜຶ່ງ ຮອບທີສອງ. ສະຫວັດດີຄັບ ວັນນີ້ເຮົາມາຊ້າໄປໜ້ອຍໜຶ່ງ. ອາຫານວາງໄວ້ແລ້ວ. ມື້ນີ້ກະເປັນຈູຫັ້ນລະເນາະທຸກຄົນ ມາເຮັດທາງຄອນກຣີດຄືເກົ່າ ເທຄອນກຣີດຄືເກົ່າ. ສະບາຍດີເຈົ້າທຸກຄົນເດີ ມາພໍ້ກັບຊ່ອງບຸນອິນດີ້ເນາະ. ມື້ນີ້ກະໄດ້ ມື້ນີ້ກະຊິອອກມາເຮັດທາງຄືເກົ່າເນາະທຸກຄົນ ເທຄອນກຣີດຄືເກົ່າເນາະທຸກຄົນ. ຕອນນີ້ກະກຳລັງຊິເລີ່ມເຮັດເນາະ ແຕ່ວ່າກຳລັງມາ ແຕ່ວ່າຄົນບໍ່ທັນມາຫຼາຍປານໃດເນາະ. ມາເຮັດທາງຄືເກົ່າ ມື້ນີ້ກະເປັນຈູສີ່ທຸກຄົນເອີຍ. ມື້ເລີ່ມໃກ້ຊິຮອດໝູ່ບ້ານຫັ້ນແລ້ວແຫຼະເນາະ. ມື້ວານນີ້ກະມາຖ່າຍຈູສາມໃຫ້ເບິ່ງແລ້ວເນາະ. ມື້ນີ້ກະຊິມາຈູສີ່ ຈູເຮົາເອງ ມາອີກຮອບໜຶ່ງທຸກຄົນ. ອອກມາຈາກອັນນັ້ນລະ ຈາກໂຄ້ງຕົວນັ້ນລະເນາະ ໄກເຕີບ. ດຽວເຮົາມາເລີ່ມງານກັນເລີຍ ວຽກກັນເລີຍເນາະ. ມື້ນີ້ຊິລຳບາກແດ່ໜ້ອຍໜຶ່ງ ເພາະວ່າມັນບໍ່ມີນ້ຳຢູ່ໃກ້ໆນີ້ ຊິຊ້າແດ່ບໍ່ຈັກເນາະ. ດຽວມາເບິ່ງນຳກັນ. ນີ້ເດ້ ມື້ວານນີ້ເຂົາເທ ມື້ວານ. ມາເດີບ ມາເດີບ. ໂອ້ຍ ຄົນງານເຮົາຄືມາຊ້າແທ້ເນາະ ຄືມາໜ້ອຍແທ້. ຟ້າວມັນຮອດບ້ານນີ້ ຟ້າວມັນຮອດບ້ານນີ້. ມາເອົາຫືອອກກ່ອນທຸກຄົນ. ໃຜ? ຢູ່ໃສ? ລາວມາເຮັດກ່ອນ ກ່ອນ ນີ້ບໍ່? ໂອ້ຍ ເບິ່ງເພິ່ນຫາ ລຸງເປັນບໍ່? ໂອ້ຍ ເຂົາວ່າ ມັນເປັນຈູໃດຂອງວ່ານະ. ຈະມາຖາມຂ້ອຍໜ້າລາວ ຕົວນັ້ນຄືໄປ ຮະ? ຕົວນັ້ນຄືໄປຕັ້ງໄວ້ຢູ່ພຸ້ນ? ຮະ? ຕົວນັ້ນຫວາ? ຕົວໃດ? ບໍ່ ນີ້ແຫຼະ ນີ້ ເຂົາຊິລັດນະ ເຂົາຊິລັດນະ ລັດຫັ້ນບໍ່? ຕົວນີ້ຄືບໍ່ລັດຢູ່ພຸ້ນວ່າຊັ້ນ? ບໍ່ມີ ບ້ານກະເທຍມັນຕັດປິດໝົດແລ້ວ. ຄິວຄຸຍ. ດຽວເຮົາມາເກົາອັນນີ້ອອກກ່ອນທຸກຄົນ. ອ່ະ ດຽວຊິມາບັນຍາຍໃຫ້ເບິ່ງໃໝ່ເນາະທຸກຄົນ. ດຽວເຮັດແປງອັນນີ້ຮຽບຮ້ອຍກ່ອນ ຈັ່ງວ່າກັນອີກຮອບໜຶ່ງ. ດຽວໃຫ້ຄົນມາຫຼາຍໆກ່ອນ. ຕອນນີ້ກໍ 7 ໂມງປາຍ ຫາ 8 ໂມງ ຈວດ. ບໍ່ໄດ້ ໄດ້ຢູ່ດອກ ໄດ້ຢູ່ດອກ ໃນປ່ານີ້ ປາໜອງນ້ອຍໆໜຶ່ງເນາະ. ປາດຸກບໍ່ໄດ້ເລີກດອກ. ມາພີ້ ມາພີ້ເດີ ມາພີ້ ມາພີ້ ປາຂາວຕິ ກ້ອຍບໍ່? ກ້ອຍຢູ່ບໍ່ລະ? ເວລາ ປາຈັກໄດ້ພໍ 50 ໂຕບໍ່ເດ. ມື້ນີ້ຜູ້ສາວມາເຮັດວຽກນຳເນາະທຸກຄົນເອີຍ. ມາເບິ່ງ ມາເບິ່ງ ສາວໂບ ມາແທນພໍ່ກັບແມ່ເພິ່ນ ນີ້ເລີຍ. ໂອ້ ເປັນຈັ່ງໃດນີ້? ມາ ຊິສອບຖາມນີ້ ເປັນຈັ່ງໃດ ຈັ່ງໄດ້ມາເຮັດວຽກນີ້ມື້ນີ້? ຕື່ນເຊົ້າ ຄືບໍ່ໄປໂຮງຮຽນມື້ນີ້? ໄຂ້ ໄຂ້ ໄຂ້ມາເຮັດວຽກ. ໂອ້ ຄັກແລ້ວເວີຍ ຕາຍ ນີ້ເລີຍ. ເອົ້າ ແນມມາກ່ອນ ແນມມາຕິລະ ຜູ້ບ່າວຖາມຫາຢູ່. ສາວຜູ້ນັ້ນນາ ທີ່ເອົາລົງເລື້ອຍໆ ຫັ້ນໄປຢູ່ໃສ? ໂອ້ຍ ຄືບໍ່ຖ່າຍໃຫ້ເບິ່ງແດ່? ໂອ້ຍ ອັນນີ້ເດີນີ້ ມາລະມື້ນີ້ ເພິ່ນມາລະ ມາເຮັດວຽກຊ່ອຍກັນ ນີ້ເລີຍ ຈວດໂລດ ໄປໄວ້ໄດ້ປຽບ ໄປຊ້າເສຍປຽບ. ທຸກຄົນກຳລັງເລີ່ມເຮັດວຽກເນາະ. ນີ້ ມາເບິ່ງບັນຍາກາດນຳກັນເດີເນາະທຸກຄົນ. ໂອ້ ພໍ່ໃຫຍ່ມອນກ່ອນໝູ່ເລີຍນີ້ ໜ້າກ້ອງເລີຍ. ຈວດພີ່ນ້ອງ ຈວດມື້ນີ້ ມາ ລຸຍ ລຸຍກັນເຮັດວຽກທຸກຄົນບາດນີ້. ດຽວຊິຕັ້ງກ້ອງໄວ້ກ່ອນສັກຄາວໜຶ່ງ. ມາ ມາທຸກຄົນ ບັດນີ້ເຮົາມາເລີ່ມງານເຮັດວຽກກັນເດີເນາະທຸກຄົນ. ຕອນນີ້ຄົນກຳລັງມາຫຼາຍເຕີບແລ້ວເນາະທຸກຄົນ. ມາເບິ່ງບັນຍາກາດໄປນຳກັນ. ນີ້ ຕອນນີ້ກຳລັງສົມປູນສົມປິນຮຽບຮ້ອຍເນາະ ກຳລັງຊິເອົາລົງໄປໃສ່ ບ່ອນເທຫັ້ນແຫຼະທຸກຄົນ ໄປເບິ່ງບັນຍາກາດນຳກັນເນາະ. ນີ້ບັນຍາກາດຕອນເຊົ້າເນາະ ກະເລີ່ມວຽກກັນເນາະ. ມາເບິ່ງກັນເລີຍບາດນີ້ ກະຊິມີຫຼາຍໆຄົນເນາະ ມາເຮັດວຽກລວມຄືເກົ່າເນາະ. ມື້ນີ້ກະເປັນຈູຊີຂອງເຮົາເອງເນາະ ເມີນໄຊເນາະທຸກຄົນ. ມາເບິ່ງກັນເລື້ອຍໆເນາະ ວ່າຊິເປັນຈັ່ງໃດເນາະ ຊິແລ້ວຈັກໂມງ ຫຼືວ່າຊິເປັນຈັ່ງໃດ ກະຕ້ອງຕິດຕາມເບິ່ງເນາະທຸກຄົນ. ໄປ ລຸຍກັນບາດນີ້. ບັນຍາກາດໂຄດດີຍາມມື້ເຊົ້າທຸກຄົນເອີຍ ຍັງບໍ່ທັນແດດອອກປານໃດ. ຈວດພີ່ນ້ອງ. ທີມງານເກົ່າທີມງານເດີມບໍ່ໄປໃສເນາະ ເພື່ອເຮັດທາງ ຢາກໃຫ້ມັນທ່ຽວສະດວກສະບາຍເນາະ ໃນການໄປການມາເນາະ ຢູ່ບ້ານເຮົາ ຍາມແລ້ງຍາມຝົນນີ້ແຫຼະ ມັນອຸປະສັກຢ່າງດຽວ ຍາມແລ້ງກະຂີ້ໄງ່ ຍາມຝົນກະຂີ້ຕົມເນາະ. ມັນກະເລີຍເຮັດໃຫ້ປະຊາຊົນນີ້ກະຢາກມີຄວາມຄິດ ຢາກມີທາງດີໆທ່ຽວຫັ້ນນະທຸກຄົນເນາະ ກະເລີຍພາກັນຮ່ວມແຮງຮ່ວມໃຈກັນມາເຮັດເທຄອນກຣີດເນາະ. ກະເກັບເງິນກັນໄປເນາະທຸກຄົນ ເກັບເງິນອອກເງິນຊ່ອຍກັນ ຊື້ປູນ ຊື້ຫີນ ຊື້ແຮ່ເນາະ ເພື່ອສ້າງສາບ້ານໝູ່ບ້ານເນາະ ພັດທະນາໄປນຳກັນເນາະ. ໂອ້ໂຫ ຊິໄດ້ທ່ຽວງ່າຍໆແດ່ ແຂກໄທ ໄທບ້ານເນາະ ມາເຫັນກະ ໂອ້ ພັດທະນາວ່າຊັ້ນຊະ. ກະຊິທ່ຽວງ່າຍໆແດ່ ສະດວກສະບາຍ ນີ້ລະທຸກຄົນ. ຕອນນີ້ກະສ່ວນອັນນີ້ເນາະ ປະສົມປູນ ແລ້ວເອົາໄປລົງໃສ່ ແລ້ວກະຊິເອົາຫີນເອົານ້ຳມາໃສ່ເນາະ ບາດນີ້ເອົານ້ຳມາໃສ່ໃຫ້ ອັນນ່າ ໂບມໄວ້ໃຫ້ມັນແບບນະ ເລະໆເນາະ ຈັ່ງກວດງ່າຍແດ່. ໄປທຸກຄົນ ເປັນຈັ່ງໃດກະຢ່າລືມເດີ ກົດໄລກົດຕິດຕາມຊ່ອງບຸນອິນດີແດ່ເດີ ຖ້າເປັນໄປໄດ້ກະກົດແຊເນາະ ໃຫ້ທຸກຄົນໄດ້ເຫັນເນາະ. ບ້ານເຮົາມີການພັດທະນາແລ້ວໃດ໋ປີນີ້ ນີ້ກະປີທີສອງແລ້ວໃດ໋ທຸກຄົນ ທີ່ວ່າເຮົາເຮັດທາງເນາະ ແຕ່ວ່າຍັງບໍ່ທັນສຸດດອກ ຍັງບໍ່ທັນສຸດເຂດທາງໃຫຍ່ເນາະ. ນີ້ກະປູໄດ້ແຕ່ເທນດຽວເນາະ ປີນີ້ບໍ່ຮູ້ວ່າມັນຊິປູໄດ້ຮອດຫຼືບໍ່ເນາະ ເລນດຽວນີ້ກະໄດ້ທຸກຄົນ. ດຽວເຮົາມາເບິ່ງນຳກັນໄປເລື້ອຍໆເນາະ ຊິອັບເດດໃຫ້ເຫັນທຸກໆເທື່ອເນາະ ວ່າປີນີ້ຮອດໃສຮອດໃສ ປີໜ້າຮອດໃສເນາະ ກະຈັ່ງວ່າມາເບິ່ງນຳກັນອີກເນາະ. ແຕ່ວ່າຊ່ວງນີ້ ປີນີ້ເນາະ ກະເຮັດໄປເລື້ອຍໆ ເບິ່ງກັນໄປເລື້ອຍເນາະ ວ່າຊິເຮັດໄປຮອດໃສ. ຊ່ອຍກັນ ຊ່ອຍກັນພີ່ນ້ອງ. ຕອນນີ້ກຳລັງໂບມນ້ຳໄວ້ເນາະທຸກຄົນ ກະໄດ້ພັກເບຣກຖ່າຍໃຫ້ທຸກຄົນໄດ້ເບິ່ງອີກໜ້ອຍໜຶ່ງເນາະ. ນີ້ກຳລັງສົມ ຊິເອົາໄວ້ເຮັດອີກລອບທີສອງເນາະທຸກຄົນ. ເອົາລະທຸກຄົນ ຕອນນີ້ກະຖືວ່າຍັງບໍ່ທັນແລ້ວ ຮອດໃສຢູ່ ສວຍເຕີບລະ. ໂອ້ຍ ຈະໄດ້ກະ 3 ໂມງແລ້ວ. ທ່ຽວທີສອງ ໂອ້ຍ ຄືມາສວຍເທີຍ ໄປເຮັດຫຍັງມາ? ສົງໄສໄປຕົ້ມມາໄດ໋ນີ້ ໄວລຸ້ນຊົງເຊັງ. ອ້າວ ທຸກຄົນ ຕອນນີ້ຍັງບໍ່ທັນໄປໃສມາໃສຢູ່ທຸກຄົນ ຍັງລອບທີໜຶ່ງຢູ່ຕອນທຸກຄົນນີ້ ຍັງໂບມນ້ຳໄວ້ຢູ່ ລອບທີໜຶ່ງ ລອບທີສອງ ກຳລັງສົມປູນ ສົມຊາຍໄວ້ຮຽບຮ້ອຍເນາະ ທາງຜູ້ແດ່. ຜົນງານເຮົາກະສ່ຳນີ້ລະ ຫຼາຍເຕີບຢູ່ ມື້ນີ້ກະສວຍເຕີບລະທຸກຄົນ. ວ້າຍ ມື້ນີ້ກະຈວດໄປອີກ. ດຽວມາເບິ່ງຕອນສາ ຕອນນີ້ກະຍັງໂບມນ້ຳໄວ້ກ່ອນ ຍັງບໍ່ທັນນັ້ນປານໃດ. ທີມງານເຮົາ ນີ້ມານີ້ ມານີ້ ມາເວົ້າຕິດອ່ະ ມາເວົ້າໄທປູລາວເບິ່ງ. ສະຫວັດດີຄັບ ວັນນີ້ເຮົາມາຊ້າໄປໜ້ອຍໜຶ່ງ ເຮົາມາທຳກຸນທາງເໝືອນເດີມນະຄັບ. ຈັດໄປ. ວັນນີ້ເຮົາກໍມາກວດນະຄັບ ມາກວດ ເພາະວ່າເຮົາມາຊ້າໄງຄັບ ເຮົາຕື່ນສວຍໜ້ອຍໜຶ່ງຄັບ ເຮົາພູດໄທໄມ່ເປັນນະຄັບ. ພູດໄທໄມ່ເປັນ ພູດໄທໄມ່ເປັນ. ທຸກຄົນ ຂັ້ນຕອນນີ້ກໍຍັງໂບມນ້ຳໄວ້ຢູ່ເນາະ ດຽວກໍລໍອີກຈັກໜ້ອຍໜຶ່ງທຸກຄົນ ຈັ່ງຊິພາທຸກຄົນໄປເບິ່ງຕອນສາເນາະ. ແນ່ ຍັງໂບມນ້ຳໄວ້ຢູ່ ມາເບິ່ງບັນຍາກາດນຳກັນນີ້. ຂັ້ນຕອນນີ້ກໍເລີ່ມຊາອອກຈາກກັນຫັ້ນເນາະທຸກຄົນ ພໍດີກໍໝັກໄລ່ມາດົນເຕີບແລ້ວເນາະ ກໍມາເລີ່ມຊາກັນເລີຍທຸກຄົນ ແລ້ວກໍມາເບິ່ງບັນຍາກາດນຳກັນເລີຍເນາະ. ນີ້ຊິຖ່າຍຍາວໆໃຫ້ເບິ່ງເລີຍເນາະທຸກຄົນ. ຕອນນີ້ເຮົາກໍໄດ້ເວລາຟັກແລ້ວເນາະ ເຮົາກໍມາເລີ່ມຖ່າຍໃຫ້ເບິ່ງທຸກຄົນ. ຕອນນີ້ກໍກຳລັງຊິແລ້ວແລ້ວເນາະທຸກຄົນ ເພິ່ນຊາມາດົນເຕີບເນາະ ກໍຊິຕັດພາບມາທາງໃກ້ຊິແລ້ວແລ້ວເນາະທຸກຄົນ ແລ້ວເພິ່ນກໍຊິໄດ້ພັກເນາະ ພັກເບຣກ ແລ້ວເຮົາກໍຊິໄດ້ຕິດຕໍ່ເນາະ ເອົາປູນເອົາຊາຍລົງໄປໃສ່ອີກຮອບໜຶ່ງເນາະທຸກຄົນ ແລ້ວກໍຊິຈົບເກມເລີຍເນາະມື້ນີ້ທຸກຄົນ. ດຽວເຮົາມາເບິ່ງມາລຸ້ນເບິ່ງນຳກັນເນາະ ໃຫ້ເພິ່ນແລ້ວກ່ອນ ແລ້ວເຮົາຈັ່ງຊິໄປເຮັດເນາະ ຈັ່ງຊິເອົາດິນເອົາຊາຍລົງໄປບ່ອນເພິ່ນກວດນີ້ແຫຼະທຸກຄົນ. ແລ້ວກໍເຟີມກັນອີກຮອບທີໜຶ່ງເນາະ ແລ້ວກໍເອົາເຫຼັກເອົາຫຍັງລົງເນາະທຸກຄົນ ແລ້ວກໍຈົບເກມ ປິດເກມເນາະ ໃນກຸ່ມເຮົາມື້ນີ້ກໍໄດ້. ດຽວມາເບິ່ງບັນຍາກາດນຳກັນໄປເລື້ອຍໆເນາະທຸກຄົນ ໄປ ຈັດໄປທຸກຄົນ. ວ້າວ ຕອນນີ້ເພິ່ນກໍເລີ່ມພັກແລ້ວເນາະ ດຽວເຮົາກໍທີ່ປ່ຽນກັນເນາະທຸກຄົນ ເຮົາກໍຊິໄປ ອັນນ່າ ເອົາປູນເອົາຊາຍລົງແຫຼະ ບ່ອນເພິ່ນກວດ. ດຽວມາເບິ່ງນຳກັນໂລດເນາະ ໃຫ້ເພິ່ນພັກຜ່ອນ ແລ້ວເຮົາກໍຕໍ່ເລີຍເນາະ ເຮັດຊ່ອຍເພື່ອນວ່ານີ້ ເອົາຫີນເອົາຊາຍເນາະ ມາລົງໂລດ. ຕອນນີ້ກໍພັກເບຣກເນາະທຸກຄົນ ແລ້ວກໍຊິມີທັງປ້າມົນເອົາຂະໜົມມາແຈກໃຫ້ທີມງານເນາະ ຜູ້ລະກ້ອນ ຜູ້ລະກ້ອນນີ້ ຂອບໃຈປ້າເນາະ ທີມງານປ້າມົນເນາະ ກະບໍ່ຫຼາຍປານໃດເນາະ ກະມາສູ່ກັນກິນທຸກຄົນ ແຮງງານເຮົາມື້ນີ້ເຮັດວຽກລວມວ່າຊັ້ນຊະ ແຈກຂະໜົມແດ່ເນາະ. ນີ້ ຂະໜົມອີ່ຫຍັງລະບໍ່ຮູ້ເນາະ ແຊນວິດເນາະ ອີ່ຫຍັງກະໄດ້ ຜູ້ໃດຢາກສະໜັບສະໜູນກະສະໜັບສະໜູນໄດ້ເດີ ບໍ່ໄດ້ວ່າຫຍັງດອກເນາະທຸກຄົນ. ຊິເອົາມາຊື້ນ້ຳດື່ມນ້ຳຫຍັງແຫຼະ ນ້ຳສົ້ມນ້ຳຫວານກະວ່າກັນໄປເນາະທຸກຄົນ. ແຕ່ລະຈູມັນມີຫຼາຍຈູເນາະ ເຈັດຈູພຸ້ນແຫຼະທຸກຄົນ. ນີ້ ຄັກຫຼາຍ ເຮົາກະມາກິນຂະໜົມກັນກ່ອນເນາະທຸກຄົນ ບາດໜຶ່ງ ຈວດ. ໂອ້ ຈູສີ່ບໍ່ທຳມະດາ ມີຂອງມາໃຫ້ກິນຕອນພັກເບຣກທຸກຄົນ ຂະໜົມ. ອາຫານຝຣັ່ງໄວ້ນີ້ ແຊນວິດເຂົາເອີ້ນແຊນວິດ. ເອົາ ນີ້ໄດ້ລະເດ ເອົາ ບໍ່ໃຫ້ເຈົ້າຊະ ຂ້ອຍເກງໃຈ. ກິນຂະໜົມທຸກຄົນບາດນີ້. ຄົນລະອັນ ຄົນລະອັນນະ ຄູ່ກັນຢູ່ດອກ. ຂ້ອຍໃຫ້ຕິດຕາມແຕ່ຕອນຈະໄປບຸນວັດພູ ບໍ່ນຶກບໍ່ຝັນວ່າຊິໄດ້ພໍ້ໂຕຈິງ. ຈະໄປລົງເຟສອ້າງ ຂ້ອຍຈະໄປບຸນວັດພູ ຂ້ອຍບໍ່ພໍ້ ບໍ່ຄິດວ່າຊິພໍ້ຈົ້າມື້ນີ້ ພໍ້ໂຕເປັນໆລະມື້ນີ້. ຂ້ອຍກະ FC ເຈົ້າຄືກັນ. ເຮັດຈັ່ງໃດ ໄປທາງໃດກໍມີແຕ່ຜູ້ບອກເພິ່ນເນາະ ເຂົາເບວ. ໂອ້ ກໍບອກແລ້ວນີ້ ທີມງານເຮົາ ໂອ້ ພີ່ນ້ອງ ມາອີກແລ້ວ ຊົ່ວກະປຸ້ນບາດນີ້ ຈັດໄປ ທັງຜູ້ເສືອພຸ້ນ ທີມງານເກົ່າ ແນວໃດ ແນວໃດເຮົາກະ ເຮັດວຽກມື້ນີ້. ອາຊົນ ທີ່ຈິງລາວເວົ້າໄດ້ມື້ນີ້ວ່າເຂົາແຕ່ງເນາະ ເຂົາສັ່ງ. ເຫັນບໍ່ ເຂົາວ່າ ເຂົາສັ່ງ ແຮງໄດ໋ ແຮງໄດ໋ ລາວເວົ້າ ແຮງໄດ໋ ລາວເວົ້າ ເຈົ້າມາແຕ່ເຊົ້າຕິ ເຂົາວ່າ. ຕອນນີ້ເຮົາກະພັກເບກຈັກຄາວໜຶ່ງເນາະທຸກຄົນ ກະມານັ່ງກິນຊົ່ວເຂົ້າປຸ້ນເນາະ ທາງປ້າມົນລາວເອົາມາເຮັດສູ່ກິນ ຊົ່ວສູ່ກິນເນາະທຸກຄົນ ຢູ່ບ່ອນເຮັດວຽກນີ້ແຫຼະ. ມາພັກເບກກັນກ່ອນແບບແປັບໜຶ່ງທຸກຄົນ ມານັ່ງກິນຊົ່ວເຂົ້າປຸ້ນເນາະ ກັບທີມງານນີ້ ພາກັນນັ່ງກິນເນາະ. ເພາະວ່າຊ່ວງນີ້ກະພັກອັນນັ້ນເນາະທຸກຄົນ ພັກບົ່ມນ້ຳນະ ໃຫ້ມັນນະກ່ອນເນາະ ປູນອີ່ຫຍັງເຂົ້າກັນຫັ້ນແຫຼະທຸກຄົນ ຮອບທີສອງນະ. ແລ້ວເຮົາມານັ່ງກິນຊົ່ວເຂົ້າປຸ້ນກັນກ່ອນຈັກຄາວໜຶ່ງເນາະ ພັກຜ່ອນ ເຊົາເມື່ອຍເຊົາມີແຮງເນາະທຸກຄົນ. ດຽວເຮົາກໍໄປຕໍ່ກັນອີກເນາະ ຮອບສຸດທ້າຍ ຈັ່ງຊິຈົບເນາະ. ມື້ນີ້ກໍຖືວ່າມີແນວມາໜ້າກິນເນາະທຸກຄົນ ມີຜູ້ສະໜັບສະໜູນວ່າຊັ້ນຊະ ມາເຮັດອາຫານການກິນ ຊົ່ວເຂົ້າປຸ້ນເນາະ ແລ້ວກະທັງມີນ້ຳຫວານນ້ຳສົ້ມ ວ່າກັນໄປເນາະ ຜູ້ສະໜັບສະໜູນວ່າຊັ້ນຊະ. ນີ້ ອ້າຍ ຍາຍ ອັນນີ້ກະມາບັງກ້ອງຂ້ອຍ ຈ້ອງບັກໃຫຍ່ໜຶ່ງ ເຕັມເລີຍ ຂ້ອຍຈົນບໍ່ເຫັນ. ເອົ້າ ເຫັນໜ້າລາວກ່ອນໝູ່ເລີຍ ແລ້ວກະໃສ່ຈານໜຶ່ງພຸ້ນນະ. ເອົາ ຕັດພາບໄປພຸ້ນແຫຼະທຸກຄົນ ບາດນີ້ນັ່ງກິນເຂົ້າປຸ້ນກ່ອນແປັບໜຶ່ງ. ຫຼັງຈາກກິນເຂົ້າປຸ້ນຮຽບຮ້ອຍເນາະ ກິນຊົ່ວເຂົ້າປຸ້ນຮຽບຮ້ອຍ ເຮົາກໍມາເລີ່ມງານຕໍ່ອີກຖ້ຽວສຸດທ້າຍເນາະ. ນີ້ກຳລັງຊິແລ້ວກັນເລີຍເນາະທຸກຄົນ ຮອບສຸດທ້າຍແລ້ວ ຄັກຫຼາຍມື້ນີ້ ໄວເຕີບຢູ່ 12 ໂມງປົກກະຕິເນາະ. ນີ້ມາເບິ່ງບັນຍາກາດນຳກັນທຸກຄົນ. ຍັງເຕັມທີ່ຢູ່ເວີຍ. ຝັ່ງທາງນີ້ກໍຍັງນັ່ງກິນຊົ່ວເຂົ້າປຸ້ນຢູ່ເນາະທຸກຄົນ. ທາງນັ້ນກໍເຮັດວຽກກັນໄປເນາະ ທາງນີ້ກໍນັ່ງກິນ. ໂອ້ ຄັກຫຼາຍຈູເຮົາມື້ນີ້ ມີຮອດຄົນລ້ຽງເນາະ ສະໜັບສະໜູນກັນດີໄດ໋ ທັງກຸ່ມໝື່ນໄຊເນາະ. ນີ້ຕຳເຂົ້າປຸ້ນມາສູ່ກິນເນາະ ຜູ້ເສື້ອເຫຼືອງນີ້ກໍເອື້ອຍເຮົາເອງເດີທຸກຄົນ. ນີ້ເຮັດອາຫານມາກິນຊົ່ວເຂົ້າປຸ້ນ ນີ້ເອື້ອຍຊິມເນາະ. ວ້າວ ຂອບໃຈເອື້ອຍຊິມເນາະ ທີ່ມາເຮັດຊົ່ວເຂົ້າປຸ້ນໃຫ້ກິນມື້ນີ້. ແລ້ວເຮົາກໍເດີນທາງມາຮອດຊິຈົບແລ້ວທຸກຄົນ ມື້ນີ້ກໍໄດ້. ນີ້ເຮົາກໍເຮັດຫຍັງຮຽບຮ້ອຍເນາະ ເທຮຽບຮ້ອຍເບິດແລ້ວ ເຫັນບໍ່ທຸກຄົນ. ຕອນນີ້ກໍນັ່ງຟັກກັນເນາະ ພໍດີແຫຼະ ນັ່ງຟັກນັ່ງດົມກັນໜ້ອຍໜຶ່ງນີ້ ແລ້ວຮຽບຮ້ອຍ. ມື້ນີ້ກໍໄດ້ຂໍຈົບໄວ້ສ່ຳນີ້ເດີທຸກຄົນ ບາຍບາຍ.